ຫຼັງຈາກທີ່ໄດ້ເລົ່າເລື່ອງລາວຊີວິດເຈົ້າຂອງມາຫຼາຍຄລິບ ເລື່ອງລາວຊີວິດມັນກໍຜ່ານໄປແລ້ວ ບໍ່ວ່າເລື່ອງຮ້າຍເລື່ອງດີກໍຜ່ານມາເບິດແລ້ວ. ຊີວິດຫຼັງຈາກນີ້ກໍຂໍໃຫ້ມີແຕ່ຄວາມສຸກເດີ້. ມື້ນີ້ກໍເລີກງານ 5 ໂມງປົກກະຕິຈ້າທຸກຄົນ. ເລີກງານມາແຕ່ລະມື້ກໍເມື່ອຍເມື່ອຍ ແຕ່ວ່າເມື່ອຍປານໃດກໍສູ້ຄືເກົ່າຫັ້ນລະຈ້າ. ຊ່ວງນີ້ບໍ່ຄ່ອຍມີໂອປານໃດ ຢູ່ໂຮງງານກໍຊິປະມານນີ້ແຫຼະ ຊ່ວງນີ້ກໍຊິບໍ່ຄ່ອຍມີໂອ. ຖ້າພຸ້ນແຫຼະ ເດືອນ 9 ເດືອນ 10 ພຸ້ນແຫຼະ ຈັກວ່າໂອ ຈັກວ່າງານເໝົາໄດ໋ບັດນີ້. ເລີກງານມາວ່າງໆ ສາວສີກໍຊິເຂົ້າສວນມື້ນີ້ ຄິດຢາກຫາປູກຜັກປູກໝີ່ແລ້ວ. ແຕ່ກ່ອນນີ້ ໂອ້ຍ ປູກຜັກນີ້ຄັກໆ ປູກໝາກບວບໝາກຖົ່ວນີ້ກິນນຳກໍບໍ່ທັນ. ຊ່ວງຫຼັງໆນີ້ບໍ່ຄ່ອຍມີເວລາເລີຍ ບໍ່ໄດ້ເຮັດຫຍັງເລີຍ ເຮັດແຕ່ງານຢ່າງດຽວ ສວນບໍ່ໄດ້ເຂົ້າ ຜັກບໍ່ໄດ້ປູກ. ມື້ນີ້ສາວສີກໍຊິແປງຮ່າງເປັນຄົນສວນແລ້ວມື້ນີ້. ມື້ນີ້ກໍໄດ້ຜັກຫອມເປມາແຕ່ຕະຫຼາດເນາະ ມາຕັດໃບມັນອອກໄວ້ເຮັດກິນ ສ່ວນຮາກມັນທີ່ເຫຼືອເຮົາກໍຊິເອົາມາປູກ. ສາວສີສັງເກດເບິ່ງນີ້ ຜັກອັນນີ້ຊິບໍ່ຄ່ອຍມັກແດດປານໃດ ມັນຊິມັກຢູ່ນຳຮົ່ມໆ ໝ່ອງໃດທີ່ວ່າບໍ່ມີແດດຫັ້ນແຮງຄັກ ຄືຈັ່ງວ່າຂຽວງາມແທ້ໆ. ມື້ນີ້ສາວສີກໍຊິປູກໃສ່ໃຕ້ຮົ່ມບັກຂຽບນີ້ລະ ຮົ່ມເບິດມື້ບໍ່ມີແດດເລີຍ. ກໍມາຖ້າລຸ້ນເບິ່ງວ່າຊິໄດ້ກິນບໍ່. ຜັກທີ່ສາວສີປູກນີ້ ປົກກະຕິນີ້ບໍ່ຄ່ອຍໄດ້ກິນປານໃດ ບໍ່ວ່າກັນນະເນາະທຸກຄົນເນາະ ທຸກຢ່າງມັນຕ້ອງມີການເລີ່ມຕົ້ນສະເໝີ. ບາງທີປູກຊື່ໆ ບໍ່ໄດ້ເອົາໃຈໃສ່ມັນກໍບໍ່ງາມເດ້ ແຕ່ວ່າບາງຄົນເຂົາຫັ້ນນະ ໂຍນໃສ່ນຳຂອບແຄມແຈຮົ້ວກໍຍັງເກີດ. ບາດເຮົານີ້ນະ ຖະໜອມເອົາວ່າຊັ້ນ ຮອດບໍ່ໄດ້ກິນຊ້ຳ. ຫຼາຍຄົນກໍເປັນຄືກັນຢູ່ບໍ່? ສາວສີກໍຊິເອົາມາປູກເທື່ອລະຢ່າງສອງຢ່າງຫັ້ນແຫຼະ. ມື້ນີ້ປູກຂ່າ ມື້ອື່ນປູກຂີງ ມື້ຮືກໍປູກໝາກບວບໝາກແຕງໄປເນາະ ເພາະວ່າຊ່ວງນີ້ຝົນກໍຕົກດີຂະໜາດ. ນີ້ຕົບທ້າຍສາວສີປູກໝາກຖົ່ວພູນຳເດີ້ ຕົ້ນນ້ອຍໆຈິ້ວໆນີ້ຊິໄດ້ກິນບໍ່?